ຢືມກໍຄືຢືມ, ໃຫ້ກໍຄືໃຫ້, ກູ້ກໍຄືກູ້. ຢ່າທຳລາຍຄົນທີ່ເຂົາຫວັງດີກັບເຈົ້າ ຍາມເຈົ້າມີບັນຫາເດືອດຮ້ອນ. ຢ່າຜັກພາລະໃຫ້ເຂົາ, ເພາະຢ່າລືມວ່າເຂົາຄືຄົນທີ່ຊ່ອຍເຈົ້າ ຍາມເຈົ້າບໍ່ມີທີ່ເພິ່ງ. ຢ່າທໍລະຍົດຄົນທີ່ເຄີຍຊ່ອຍເຫຼືອເຈົ້າ ຍາມເຈົ້າຕົກຕ່ຳ. ຄົນເຮັດຜິດມັກຊິບໍ່ຍອມຮັບວ່າເຈົ້າຂອງຜິດ. ຄົນພວກນີ້ຊິມີຂໍ້ອ້າງແບບນັ້ນແບບນີ້, ຫງຸດຫງິດ, ອາລົມເສຍ ມາອະທິບາຍໃຫ້ເຮົາຟັງຢູ່ຕະຫຼອດ. ສິ່ງດຽວທີ່ເຮົາຊິແກ້ກໍຄື ປ່ອຍໃຫ້ເຂົາໄດ້ໄປພໍ້ຄົນແບບດຽວກັນກັບເຂົາ, ມັນຈັ່ງເປັນມວຍຖືກຄູ່. ລີ້ນຄົນມັນມີພິດ, ຢ່າເຊື່ອໃຈໃຜງ່າຍໆ. ບາງຄົນຕໍ່ໜ້າເວົ້າຢ່າງໜຶ່ງ, ລັບຫຼັງເວົ້າຢ່າງໜຶ່ງ. ຊິເຊື່ອໃຈຜູ້ໃດໃຫ້ເບິ່ງດົນໆ. ບາງຄົນເບິ່ງທັງຊີວິດກໍຍັງບໍ່ພໍເລີຍ. ຍົດສັກ, ອຳນາດ, ເງິນຕາ ມັນປ່ຽນຫົວໃຈຄົນໄດ້ອີ່ຫຼີເດ້. ປ່ຽນໃຫ້ຄົນດີກາຍເປັນຄົນເລວ, ປ່ຽນໃຫ້ໝູ່ຮັກກາຍເປັນສັດຕູ, ປ່ຽນໃຫ້ຄົນຮັກກາຍເປັນອະສອລະພິດ. ຖ້າຢາກຮູ້ວ່າຜູ້ໃດຮັກເຮົາອີ່ຫຼີເນຍ ໃຫ້ເບິ່ງຍາມເຮົາຕົກທຸກໄດ້ຍາກ, ເພາະວ່າຍາມເຮົາມີເງິນ ມັນມີແຕ່ຄົນແລ່ນເຂົ້າຫາ. ອັນນີ້ຄືຄວາມຈິງ. ຢ່າເສຍເວລາກັບເລື່ອງຄົນອື່ນ, ເພາະມັນເປັນທຸລະຂອງເຂົາ, ມັນບໍ່ແມ່ນທຸລະຂອງເຮົາ. ຊິຊົ່ວຊິເລວ ມັນກະເປັນກຳຂອງເຂົາ. ຊິໃສ່ຮ້າຍຊິນິນທາເຮົາ ມັນກະເປັນບາບຂອງເຂົາ. ຮັກສາໃຈເຈົ້າຂອງໃຫ້ດີ ຊິໄດ້ເປັນບຸນຂອງເຮົາ. ຄົນ 100 ຄົນຮູ້ສຶກກັບເຈົ້າບໍ່ຄືກັນດອກ. ບາງຄົນກະຮັກເຈົ້າ, ບາງຄົນກະຂີ້ດຽດເຈົ້າ, ບາງຄົນກະຊື່ໆກັບເຈົ້າ. ຈື່ໄວ້ເດີ້, ເຮົາບໍ່ໄດ້ເກີດມາເພື່ອແຄຄົນທັງໂລກດອກ. ໃຊ້ຊີວິດໃຫ້ມີຄວາມສຸກກໍພໍແລ້ວ. ພໍຮອດມື້ໜຶ່ງໂລກຊິສອນໃຫ້ເຮົາຮູ້ວ່າ ຢ່າເວົ້າສູ່ຄຳທີ່ຄິດ ແລ້ວກະຢ່າຄິດສູ່ຄຳທີ່ໄດ້ຍິນມາ. ຄົນໃດເວົ້າບໍ່ຄິດ ຢ່າເກັບມາຄິດໃຫ້ປວດຫົວ. ຄົນໃດເຫັນແກ່ໂຕ ຢ່າເອົາໂຕໄປຢູ່ໃກ້. ຄົນໃດແລ້ງນ້ຳໃຈ ໃຫ້ພາເຈົ້າຂອງອອກມາໄກໆ. ຄົນໃດບໍ່ຈິງໃຈ ຢ່າເອົາໃຈໄປຈິງຈັງ. ຢ່າພະຍາຍາມເອົາບາດແຜໃຫ້ຜູ້ໃດເບິ່ງ, ເພາະເຮົາບໍ່ຮູ້ວ່າເຂົາຊິທາຢາ ຫຼື ທາເກຍ. ນ້ຳໄຫຼປ່ຽນໃຈປາ, ການເວລາປ່ຽນໃຈຄົນ, ຄວາມລຳບາກສອນໃຫ້ອົດທົນ, ຄວາມຍາກຈົນສອນໃຫ້ເຫັນຄວາມຈິງໃຈ. ເວົ້າຮອດນ້ຳໃຈ, ພໍໃຫ້ດຸໆກໍກາຍເປັນໜ້າທີ່, ພໍມື້ໃດບໍ່ມີກໍກາຍເປັນຄົນບໍ່ດີເສີຍວ່າ. ຢູ່ກັບເຈົ້າຂອງໃຫ້ຄິດບວກ, ຢູ່ກັບພວກພ້ອງໃຫ້ເມດຕາ, ຢູ່ກັບບັນຫາໃຫ້ຟ້າວແກ້, ຢູ່ກັບພໍ່ແມ່ໃຫ້ກະຕັນຍູ, ຢູ່ກັບຜູ້ຮູ້ໃຫ້ຖ່ອມຕົນ, ຢູ່ກັບຄົນໃຫ້ເຮັດດີ, ຢູ່ເທິງໂລກນີ້ໃຫ້ປ່ອຍວາງ. ຖືກໃຈກະອວຍປານເທບ, ຂັດໃຈກະຢຽບປານໝາ, ພໍໃຈກະສັນເສີນປານພະເຈົ້າ, ບໍ່ພໍໃຈກະຈິກດ່າປານບໍ່ແມ່ນຄົນ. ມັກກະເຊຍຄັກເຊຍແນ່, ບໍ່ມັກກະນິນທາລັບຫຼັງ. ຈື່ໄວ້ເດີ້, ໂລກຄວາມຈິງມັນມີສອງດ້ານ. ຢ່າຫຼົງຄຳຄົນ, ມັນປ່ຽນໄວປານສະພາບອາກາດ. ທີ່ເງິນຊື້ບໍ່ໄດ້ກໍຄືຊີວິດ, ທີ່ແນມບໍ່ເຫັນກໍຄືໃຈຄົນ, ທີ່ຕ້ອງອົດທົນກໍຄືໃຈເຈົ້າຂອງ, ທີ່ຕ້ອງພົກໄວ້ກໍຄືສະຕິ, ທີ່ບໍ່ຄວນໄປຍຶດຕິດກໍຄືປັນຫາ, ທີ່ຄວນເອົາໄປນຳກໍຄືປັນຍາ. ອັນນີ້ເວົ້າຄວາມຈິງ. ບາງຄົນຮູ້ຈັກໄດ້ແຕ່ຄົບບໍ່ໄດ້, ບາງຄົນເວົ້ານຳໄດ້ແຕ່ປຶກສາບໍ່ໄດ້, ບາງຄົນເວົ້າເອົາມ່ວນໄດ້ແຕ່ວ່າເອົາສາລະບໍ່ໄດ້, ບາງຄົນໄປທ່ຽວນຳໄດ້ແຕ່ວ່າເພິ່ງພາບໍ່ໄດ້, ບາງຄົນເປັນໝູ່ກິນໄດ້ແຕ່ເປັນໝູ່ຕາຍບໍ່ໄດ້. ຍາມໃຈຮ້າຍບໍ່ຕ້ອງເວົ້າອີ່ຫຍັງ, ຍາມທຸກໃຈຢ່າເຮັດແບບບໍ່ຄິດ, ຍາມຜິດຢ່າແກ້ໂຕ, ຍາມ